ܘܗܠܒܬ ܐܗܐ ܩܪܝܢܐ ܠܐ ܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ ܕܐܝܬܢ ܓܘ ܐܝܕܢ، ܟܐ ܩܪܐ ܠܗ ܣܦܪܐ ܕܡܩܒܝ̈ܐ، Maccabees، ܐܝܢܐ ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܟܪܘܙܘܬܝ ܒܘܫ ܙܘܕܐ. ܐܝܢܐ ܫܒܩܢ ܫܡܫܐ ܩܐ ܬܪܝ ܕܐܚܪ̈ܢܐ ܩܕ ܩܪܝ ܠܗ ܩܐ ܕܝܘܟܘܢ ܒܠܫܢܐ ܥܪܒܝܐ، ܣܒܒ ܠܝܬ ܠܢ ܠܫܢܐ ܣܘܕܝܐ، ܝܠܗ ܒܘܫ ܙܘܕܐ ܒܠܫܢܐ ܐܪܡܝܐ. ܩܐ ܒܘܬ ܕܐܗܐ ܩܪܚ ܠܗ ܒܠܫܢܐ ܐܪܡܝܐ ܙܚܡܬ ܗܘܝܐ. ܘܕܐܗܐ ܡܢ ܪܒܐ ܡܢܘܟܘܢ ܥܪܒܝܐ ܒܬ ܩܪܝ ܠܗ. ܐܝܡܢ ܫܡܥܝܬܘܢ ܝܠܗ، ܐܝܡܢ ܫܡܥܝܬܘܢ ܝܠܗ، ܒܬ ܚܙܝܬܘܢ ܓܘܗ ܩܕ ܕܐܟܝ ܒܟܬܐ ܫܒܥܐ ܝܠ̈ܐ ܦܝܫܐ ܝܢܐ ܩܛܝܠܐ، ܦܝܫܐ ܝܢܐ ܬܘܠܡܐ ܒܐܢܛܝܟܘܣ، ܐܝܟ ܕܐܡܪܝ ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܗܡܙܡܬܝ ܒܬܪ. ܐܝܟ ܕܐܡܪܝ ܟܣܝ ܒܬ ܩܪܚ ܩܐܠܘܟܘܢ ܒܠܫܢܐ ܥܪܒܝܐ ܩܨܬ ܕܩܕܝܫܬܐ ܫܡܘܢܝ ܘܒܢܘܢ̈ܗ ܣܗܕ̈ܐ ܩܕܝܫ̈ܐ. سفر المكابين الثاني، الإصحاح السابع. إخوتي، بارك يا رب. وقبض على سبعة إخوة مع أمهم، فأخذ الملك يكرههم عن تناول لحوم الخنزير المحرمة، ويعذبهم بالمقارع والسياط. فانتدب أحدهم، عارض أحدهم للكلام وقال: ماذا تبتغي وعما تستنطقنا؟ إنا لنختار أن نموت ولا نخالف شريعة آبائنا. فحنق غضب الملك وأمر بإحماء الطواجن والقدور، ولما أحميت أمر لساعته بأن يقطع لسان الذي انتدب للكلام، ويسلخ جلد رأسه، وتجدع وتقطع أطرافه على عيون إخوته وأمه. ولما عاد جذمة أمر بأن يؤخذ إلى النار وفيه رمق من الحياة ويقلى. وفيما كان البخار منتشرا من الطاجن كانوا هم وأمهم يحض بعضهم بعضا أن يقدموا على الموت بشجاعة، قائلين: إن الرب الإله ناظر وهو يتمجد بنا، كما صرح موسى في نشيده الشاهد في الوجوه إذ قال: وسيتمجد بعبيده. ولما قضى الأول على هذه الحال، ساقوا الثاني إلى الهوان ونزعوا جلد رأسه مع شعره، ثم سألوه وهو يأكل قبل أن يعاقب في جسده عضوا عضوا، فأجاب بلغة آبائه وقال: لا. فأذاقوه بقية العذاب كالأول. وفيما كان على آخر رمق قال: إنك أيها الفاجر تسلبنا الحياة الدنيا، ولكن ملك العالمين إذ متنا في سبيل شريعته فسيقيمنا لحياة أبدية. وبعده شرعوا يستهينون بالثالث وأمروه فدلع، أخرج لسانه وبسط يديه بقلب جليد وقال: إني من رب السماء أوتيت هذه الأعضاء، ولأجل شريعته أبذلها، وإياه أرجو أن أستردها من بعده. فبهت الملك والذين معه من بسالة قلب ذاك الغلام الذي لم يبال بالعذاب شيئا. ولما قضى، عذبوا الرابع ونكلوا به بمثل ذلك. ولما أشرف على الموت قال: حبذا ما يتوقعه الذي يقتل بأيدي الناس من رجاء إقامة الله له، أما أنت فلا تكون لك قيامة للحياة. ثم ساقوا الخامس وعذبوه، فالتفت إلى الملك وقال: إنك بما لك من السلطان على البشر مع كونك فانيا تفعل ما تشاء، ولكن لا تظن أن الله قد خذل ذريتنا. اصبر، اصبر قليلا فترى بأسه الشديد، كيف يعذبك أنت ونسلك. وبعده ساقوا السادس، فلما قارب أن يموت قال: لا تختر بالباطل، فإن نحن جلبنا على أنفسنا هذا العذاب، لأننا خطئنا إلى إلهنا، ولذلك وقع لنا ما يقضي بالعجب. وأما أنت، لا تحسب أنك تترك سدى بعد تعرضك لمناصب الله. وكانت أمهم أجدر الكل بالعجب والذكر الحميد، فإنها عاينت بنيها السبعة يهلكون في مدة يوم واحد، وصبرت على ذلك بنفس طيبة ثقة بالرب، وكانت تحرض كلا منهم بلغة آبائها، وهي ممتلئة من الحكمة السامية، وقد ألقت على كلامها الأنثوي بسالة رجولية، قائلة لهم: إني لست أعلم كيف نشأتم في أحشائي، ولا أنا منحتكم الروح والحياة، ولا أحكمت تركيب أعضائكم، على أن خالق العالم الذي جبل تكوين الإنسان وأبدع لكل شيء تكوينه، سيعيد إليكم برحمته الروح والحياة، لأنكم الآن تبذلون أنفسكم في سبيل شريعته. وإن أنطياخوس إذ تخيل أنه يستخف به وخشي صوت معير يعيره، أخذ يحرض بالكلام أصغرهم الباقي، بل أكد له بالإيمان أنه يغنيه ويسعده إذ ترك شريعة آبائه، ويتخذه خليلا له ويقلده المناصب. ولما لم يصغ الغلام لذلك البتة، دعا الملك أمه وحثها أن تشير على الغلام بما يبلغ إلى خلاصه، وألح عليها حتى وعدت بأنها تشير على ابنها، ثم انحنت إليه واستهزأت بالملك العنيف وقالت بلغة آبائها: يا بني، يا بني، ارحمني أنا التي حملتك في جوفها 9 أشهر وأرضعتك 3 سنين وعالتك وبلغتك إلى هذه السن وربتك. انظر يا ولدي إلى السماء والأرض، وإذ رأيت كل ما فيها فاعلم إن الله صنع الجميع من العدم، وكذلك وجد جنس البشر. فلا تخف من هذا الجلاد، لكن كن مستهلا لإخوتك، واقبل الموت لأتلقاك مع إخوتك بالرحمة. وفيما هي تتكلم قال الغلام: ماذا أنتم منتظرون؟ إني لا أطيع أمر الملك، وإنما أطيع أمر الشريعة التي ألقيت إلى آبائنا على يد موسى. وأنت أيها المخترع كل شر على العبرانيين، إنك لن تنجو من يدي الله، فنحن إنما نعاقب على خطايانا، وربنا الحي، وإن سخط علينا حينا يسيرا لتوبيخنا وتأديبنا، سيتوب على عبيده من بعد. وأما أنت أيها المنافق يا أخبث كل بشر، فلا تتشامخ باطلا وتتذمر بآمالك الكاذبة، وأنت رافع يدك على عبيده، لأنك لن تنجو من دينونة الله القدير الرقيب. ولقد صبر إخوتنا على ألم ساعة، ثم فازوا بحياة أبدية وهم في عهد الله. وأما أنت فسيحل بك بقضاء الله العقاب الذي تستوجبه بكبريائك. وأنا كإخوتي أبذل جسدي ونفسي في سبيل شريعة آبائنا، وأبتهل إلى الله أن لا يبطئ في توبته على أمتنا، وأن يجعلك بالمحن والضربات تعترف بأنه هو الإله وحده، وأن ينتهي في وفي إخوتي غضب القدير الذي حل على أمتنا عدلا. فحنق الملك، غضب الملك، ولم يحتمل ذلك الاستهزاء، فزاده نكالا على إخوته. وهكذا قضى هذا الغلام طاهرا، وقد وكل إلى الرب كل أمره، وفي آخر الأمر هلكت الأم على إثر بنيها. وبما أوردناه عن الضحايا والتعذيبات المبرحة كفاية. آمين. ܡܢܕܝ ܕܫܡܫܐ ܩܡ ܩܪܐ ܠܗ ܩܐ ܕܝܘܟܘܢ ܝܗܘܐ ܡܢ ܟܬܒܐ ܝܢ ܣܦܪܐ ܕܡܩܒܝ̈ܐ ܝܡܪܝ ܠܗ. ܘܩܨܬ ܫܡܥ ܠܘܟܘܢ ܩܘܪܒܐ ܕܫܒܥܐ ܓܢܬ̈ܐ ܦܝܫ ܠܗܘܢ ܩܛܝܠܐ، ܐܚܘܢܘ̈ܬܐ ܘܚܪܬܐ ܝܡܗ، ܐܝܢܝ ܕܝܠܗ ܒܘܬ ܫܡܘܢܝ، ܫܡܘܢܝ ܘܒܢܘܢ̈ܗ. ܗܠܒܬ ܓܘ ܟܬܒܐ ܩܕܝܫܐ ܫܡܢ̈ܐ ܕܒܢܘܢ̈ܗ ܠܐ ܝܢܐ ܦܝܫܐ ܡܘܬܒܐ، ܐܝܢܐ ܫܡܥ ܠܘܟܘܢ ܐܕܝܘܡ ܓܘ ܨܠܘܬܐ، ܫܡܐ ܕܒܢܘܢ̈ܗ ܝܗܘܐ ܓܕܝ ܘܡܩܘܝ، ܬܪܣܝ، ܚܒܪܘܢ، ܚܒܨܘܢ، ܘܒܟܘܣ، ܝܘܢܕܒ، ܐܢܝ ܝܗܘܘ ܒܢܘܢ̈ܐ ܕܝܗ ܘܫܡܘܢܝ ܝܡܗ. ܡܢ ܩܕܡ ܕܗܡܙܡܢ ܒܣ ܕܩܨܬ ܕܫܡܘܢܝ ܘܝܥܩܘܒ، ܚܕܟܡܐ ܡܢܢ، ممكن ܐܝܟ ܡܠܬܐ ܕܝܢ ܐܝܟ ܐܬܘܪ̈ܝܐ، ܟܐ ܚܫܒܚ ܩܕ ܫܡܘܢܝ ܘܒܢܘܢ̈ܗ ܝܠܗ ܗܘܝܬܐ ܡܢ ܒܬܪ ܡܫܝܚܐ، ܐܗܐ ܩܨܬ ܕܩܛܠܐ ܕܝܗ. ܐܝܢܐ ܩܛܠܐ ܕܫܡܘܢܝ ܘܒܢܘܢ̈ܗ ܝܠܗ ܡܢ ܩܕܡ ܡܫܝܚܐ ܒ100 ܘܙܘܕܐ ܫܢ̈ܐ، 160 ܫܢ̈ܐ ܙܘܕܐ ܒܨܘܪܐ. ܘܐܗܐ ܬܫܥܝܬܐ ܝܢ ܗܩܝܬܐ ܕܝܗ، ܐܝܟ ܕܐܡܝܪܝ، ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܕܡܩܒܝ̈ܐ. ܘܟܬܒܐ ܕܡܩܒܝ̈ܐ، بعربي سفر المكابيين، Maccabees ܒܠܫܢܐ ܐܢܓܠܣܢܝܐ، ܘܒܠܫܢܐ ܕܝܗܘܕܝ̈ܐ ܥܒܪܝܐ Maccabim ܟܐ ܦܐܫ ܩܪܝܐ. ܘܡܩܒܝ̈ܐ ܝܥܢܝ ܛܢܢ̈ܐ، ܡܪ̈ܐ ܕܩܝܪܬ، متحمسين، zealous. ܘܟܬܒܐ ܕܡܩܒܝ̈ܐ ܓܘ ܐܘܪܝܬܐ ܦܝܫܐ ܝܠܗ ܟܬܝܒܐ، ܝܠܗ ܦܝܫܐ ܦܘܠܝܐ ܠܬܪܝ ܣܗܡ̈ܐ، ܡܩܒܝ̈ܐ ܩܕܡܝܐ ܘܚܪܬܐ ܡܩܒܝ̈ܐ ܕܬܪܝ. ܡܩܒܝ̈ܐ ܩܕܡܝܐ ܝܠܗ 16 ܩܦܠܐܘܢ̈ܐ، ܘܗܘ ܬܪܝܢܐ ܝܠܗ 15، ܝܥܢܝ ܟܠܗ ܒܗܘܝܐ ܝܢܐ 31 ܩܦܠܐܘܢ̈ܐ. ܡܢܕܝ ܐܢܢܩܝܐ ܝܠܗ ܩܕ ܝܕܥܚ ܠܗ، ܩܕ ܦܪܡܝܚ ܡܢܝ ܝܢܐ ܐܢܐ ܡܩܒܝ̈ܐ، ܓܪܓ ܝܕܥܚ ܚܕ ܡܢܕܝ ܩܕ ܗܘ ܢܒܝܐ ܐܚܪܝܐ ܕܝܗܘܐ ܓܘ ܐܘܪܝܬܐ، ܢܒܝܐ ܐܚܪܝܐ ܕܗܘܐ ܠܗ ܓܘ ܐܘܪܝܬܐ ܝܗܘܐ ܡܠܐܟܝ. ܘܡܢ ܡܠܐܟܝ ܗܠ ܐܬܝܬܐ ܕܡܫܝܚܐ ܐܝܬܢ ܚܕ ܥܕܢܐ ܕܫܬܝܩܘܬܐ ܩܪܝ ܠܗ. ܗܝ ܥܕܢܐ ܡܢ ܢܒܝܐ ܐܚܪܝܐ ܘܗܠ ܐܬܝܬܐ ܕܡܫܝܚܐ، ܕܝܢܐ ܢܘܒܝܐ ܒܣ ܕܗܘܝܬܐ ܕܡܫܝܚܐ، ܐܗܐ ܥܕܢܐ ܟܠܗ ܝܠܗ ܡܬܚܐ ܕ400 ܫܢ̈ܐ. ܝܥܢܝ ܡܠܐܟܝ ܢܘܒܝ ܠܗ ܦܪܩ ܠܗ، ܗܡܙܘܡܐ ܝܠܗ ܒܣ ܕܝܘܚܢܢ ܡܥܡܕܢܐ، ܢܘܒܝ ܠܗ، ܠܐ ܬܘܡܡ ܠܗ ܐܗܐ ܡܢܕܝ ܗܠ 400 ܫܢ̈ܐ. ܘܐܚܢܢ ܐܝܟ ܕܪܒܐ ܓܗ̈ܐ ܐܡܪܢ، ܟܐ ܨܠܚ ܐܕܝܘܡ ܨܠܘܬܐ، ܒܥܝܚ ܩܘܕܡܐ ܐܠܗܐ ܓܘܘܒ ܠܢ. ܐܝܢܐ ܐܠܗܐ ܝܠܗ فوق الزمان، ܝܠܗ خارج الزمان، ܠܐ ܝܠܗ ܓܘ زمان، ܓܘ ܥܕܢܐ. ܐܚܢܢ ܝܘܚ ܓܘ ܥܕܢܐ، ܐܝܢܐ ܐܠܗܐ ܝܠܗ ܠܥܠ ܡܢ ܥܕܢܐ. ܩܐ ܒܘܬ ܕܐܗܐ 400 ܫܢ̈ܐ ܫܩܠ ܠܗ. ܘܐܗܐ ܥܕܢܐ ܕ400 ܫܢ̈ܐ ܟܐ ܩܪܝ ܠܗ ܫܢ̈ܐ ܕܫܬܝܩܘܬܐ، ܝܢ سنوات الصمت، ܝܢ ܡܨܚ ܩܪܚ ܠܗ silent years. ܓܘ ܡܬܚܐ ܕܐܢܝ 400 ܫܢ̈ܐ ܕܗܝܟ ܡܢܕܝ ܠܝܬ ܗܘܐ، ܩܘܘܡܐ ܝܢܐ ܡܢܕܝܢ̈ܐ. ܒܢܝ̈ ܝܣܪܝܠ ܐܝܟܐ ܝܗܘܘ؟ ܘܓܘ ܕܐܗܐ ܥܕܢܐ ܕܡܩܒܝ̈ܐ، ܕܝܠܗ ܡܢ ܫܢܬܐ ܕ156 ܗܠ 63 قبل الميلاد، ܣܒܒ ܫܢ̈ܐ ܨܠܝ قبل الميلاد، ܐܢܝ ܟܠܗ ܝܗܘܘ ܬܚܘܬ ܫܘܠܛܢܐ ܝܢ ܣܘܠܛܐ ܕܝܘܢܝ̈ܐ. ܘܣܘܠܛܐ ܕܝܘܢܝ̈ܐ ܡܢܝ ܝܗܘܐ؟ ܝܗܘܐ ܗܝܓܗ ܐܠܟܣܢܕܪܘܣ ܒܪ ܦܝܠܝܦܘܣ، ܝܢ ألكسندر المقدوني، ܝܢ Alexander the Great ܩܪܝ ܠܗ. ܩܕ ܒܝܕܥܝܐ ܝܘܚ ܐܠܟܣܢܕܪ ܗܘܝܐ ܝܠܗ ܒܫܢܬܐ ܕ356، ܘܠܐ ܝܠܗ ܚܟܘܡܐ ܪܒܐ، ܓܘ ܡܬܚܐ ܕ33 ܫܢ̈ܐ ܒܡܝܬܐ ܝܠܗ ܓܘ ܒܒܠ. ܒܒܗ ܝܗܘܐ ܡܠܟܐ، ܗܘ ܓܘ 20 ܫܢ̈ܐ ܒܫܩܠܐ ܝܠܗ ܫܘܠܛܢܐ ܒܫܘܦܐ ܕܒܒܗ ܐܝܟ ܚܕ ܡܠܟܐ، ܘܪܒܐ ܡܢ ܐܢܫ̈ܐ ܒܩܝܡܐ ܝܢܐ ܕܪܩܘܒܠܗ ܣܒܒ ܝܗܘܐ ܙܥܘܪܐ، ܐܝܢܐ ܝܗܘܐ ܚܕ ܐܢܫܐ ܪܒܐ ܚܪܘܦܐ ܒܡܘܚܗ، ܒܬܚܡܢܬܗ، ܒܐܘܪ̈ܚܬܐ ܕܦܠܫܐ. ܪܒܐ ܡܢ ܐܬܪ̈ܘܬܐ ܡܨܝ ܠܗ ܩܕ ܡܙܒܛܢ ܗܘܐ ܘܡܣܝܛܪ ܗܘܐ ܥܠܝܗܝ، ܡܢ ܣܘܪܝܐ، ܡܢ عراق، ܡܢ إيران، ܡܢ ܬܘܪܟܝܐ ܕܐܕܝܘܡ، ܘܐܝܟ ܕܐܡܝܪܝ ܡܘܬܗ ܒܗܘܝܐ ܝܠܗ ܓܘ ܒܒܠ. ܐܝܢܐ ܚܕܟܡܐ ܟܐ ܐܡܪܝ ܩܕ ܫܩܝܠܘܗ ܝܢܐ ܡܢ ܬܡܐ، ܡܘܝܘܗ ܝܢܐ ܛܠܘܗ ܝܢܐ ܓܘ ܡܨܪ. So ܓܘ ܕܗܝ ܥܕܢܐ ܕܐܢܐ ܗܡܙܘܡܘܟܘܢ ܝܘܢ ܡܠܐܟܝ ܐܚܪܝܐ ܗܠ ܐܬܝܬܐ ܕܡܫܝܚܐ، ܓܘ ܕܐܗܐ ܥܕܢܐ ܚܟܘܡܐ ܝܗܘܐ ܝܘܢܝ̈ܐ. ܘܐܝܡܢ ܕ Alexander the Great، ألكسندر المقدوني، ܐܝܡܢ ܒܡܝܬܐ ܝܠܗ، ܡܢ ܩܕܡ ܡܐܬ ܒܩܪܝܐ ܝܠܗ ܟܠܗ ܐܢܝ ܪ̈ܓܘܬܐ ܕܝܗ ܕܝܗܘܐ ܓܘ ܩܘܫܘܢ، ܓܘ ܥܣܟܪ، ܐܢ ܝܗܘܐ ܐܝܟ ܕܐܡܪܚ ܐܕܝܘܡ رتبة رائد ܝܗܘܐ، ܝܢ عميد ܝܗܘܐ، ܝܢ ܐܢܝ ܕܝܗܘܐ ܒܥܣܟܪ ܚܝܠܢܐ ܒܦܠܫܐ، ܐܢܝ ܡܝܬܘܝܐ ܝܠܗ، ܘܟܠ ܚܕܐ ܡܠܟܘܬܐ ܡܬܒܘܗ ܝܠܗ ܒܐܝܕܐ ܕܚܕ ܡܢ ܪ̈ܓܘܬܐ ܕܝܗ. ܐܗܐ ܡܢ ܩܕܡ ܡܐܬ ܗܘܐ، ܐܝܟ ܕܐܡܝܪܝ ܒܩܪܝܐ ܝܠܗ ܩܐ ܪ̈ܓܘܬܗ ܘܦܠܘܝܐ ܝܠܗ ܡܠܟܘܬܗ، ܘܒܫܒܩܐ ܝܠܗ ܟܠ ܚܕ ܡܕܒܪ ܚܕ ܡܢ ܐܬܪ̈ܘܬܐ. ܘܒܬ ܩܪܝܬܘܢ ܝܠܗ ܐܢܝ ܡܢܘܟܘܢ ܕܐܝܬܠܗܘܢ ܣܦܪܐ ܕܡܟܒܝ̈ܐ ܓܘ ܩܦܠܐܘܢ ܩܕܡܝܐ. ܐܝܡܢ ܝܘܢܝ̈ܐ ܚܟܘܡܐ ܝܢܐ، ܓܪܓ ܝܕܥܚ ܩܕ ܝܘܢܝ̈ܐ ܝܗܘܘ Hellenistic، وثنيين ܝܗܘܘ، ܟܐ ܣܓܕܝ ܗܘܘ ܠܨܢܡ̈ܐ، ܐܝܬ ܗܘܐ ܠܗܘܢ ܚܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܚܟܘܡܐ ܝܗܘܐ ܒܪܫ ܝܗܘܕܝ̈ܐ، ܝܗܘܕܝ̈ܐ ܒܚܙܝܐ ܝܗܘܘ ܐܗܐ ܡܢܕܝ ܪܒܐ ܙܚܡܬ ܩܐ ܕܝܗܝ. ܘܒܬ ܐܬܚ ܒܬ ܚܙܚ ܕܐܟܝ ܥܒܕܐ ܝܢܐ تأثير ܐܠܗ، ܥܒܕܐ ܝܢܐ ظلم ܐܠܗ، ܩܕ ܫܒܩܝ ܠܗ شريعة ܕܝܗܝ، ܘܐܟܠܝ ܒܣܪܐ ܕܚܙܘܪ̈ܐ، ܘܣܓܕܝ ܠܨܢܡ̈ܐ ܕܝܘܢܝ̈ܐ. ܒܬ ܐܡܪܢ ܗܕܝܐ ܡܢܝ ܝܢܐ ܐܢܝ ܡܩܘܝ̈ܐ، ܐܢܝ متحمسين، المكابيين، ܡܢܝ ܝܢܐ؟ ܐܢܝ ܝܢܐ ܟܗܢ̈ܐ ܡܢ عشيرة، ܘܡܢ ܒܢܘܢ̈ܐ ܕܝܗܘܕܝܬ، ܘܗܘ ܩܕܡܝܐ ܕܫܩܠ ܠܗ ܐܗܐ لقب ܝܗܘܐ ܡܬܝܐ، ܘܗܘ ܝܗܘܕܐ ܒܪܘܢܗ ܦܝܫܠܗ ܡܠܘܩܒܐ ܝܢ ܝܗܒܐ ܐܗܐ ܫܡܐ ܒܡܟܒ، ܘܡܩܘܝܐ ܡܟܒܝ ܝܥܢܝ مطرقة، ܝܥܢܝ ܟܦܘܓ. ܘܡܢ ܕܐܗܐ ܫܩܠ ܠܗܘܢ ܐܗܐ ܫܡܐ ܕمكابيين، ܘܡܢ ܒܬܪ ܗܕܟ ܦܝܫܠܗ ܡܘܬܒܐ ܥܠܝܗܝ، ܥܠ ܕܐܗܐ عشيرة ܘܥܠ ܕܐܢܝ ܕܗܘܐ ܠܗܘܢ ܥܡ ܕܐܗܐ ܡܬܝܐ، ܣܒܒ ܡܬܝܐ ܒܒܐ ܕܐܗܐ ܝܗܘܕܐ ܟܠܐ ܠܗ ܕܪܩܘܒܠ ܕܝܘܢܝ̈ܐ، ܘܗܝܟ ܥܕܢܐ ܠܐ ܝܗܘܐ ܡܨܝܐ ܘܠܐ ܝܗܘܐ ܩܒܘܠܐ ܩܕ ܫܒܩܝ ܗܘܘ ܠܗ شريعة ܕܝܗܘܕܝܘܬܐ ܘܢܡܘܣܐ ܕܡܪܝܐ ܝܗܒܐ ܝܗܘܐ، ܘܢܦܠܝ ܗܘܘ ܒܬܪ ܣܓܕܬܐ ܕܨܢܡ̈ܐ ܕܝܘܢܝ̈ܐ. ܘܗܘ ܝܠܗ ܩܕ ܐܝܟ ܕܐܡܝܪܝ ܕܪܩܘܒܠܝܐ ܩܕܡܝܐ ܘܡܘܩܡ ܠܗܘܢ ܩܐ ܓܢܝܗܝ ܚܕ ܦܨܠܐ ܕܐܢܫ̈ܐ ܦܠܫ̈ܐ ܩܕ ܟܠܐ ܠܗܘܢ ܕܪܩܘܒܠ ܕܫܘܠܛܢܐ ܕܝܘܢܝ̈ܐ. ܟܬܒܐ ܕܡܩܘܝ̈ܐ ܝܢ مكابيين، ܦܪܝܫܐܝܬ ܐܗܐ ܕܬܪܝ، ܣܒܒ ܩܨܬ ܕܫܡܘܢܝ ܘܒܢܘܢ̈ܗ ܝܠܗ ܓܘܗ ܓܘ ܩܦܠܐܘܢ 7، ܠܐ ܝܠܗ ܒܘܫ ܙܘܕܐ، ܚܕܟܡܐ ܦܪܝܫܐ ܝܠܗ ܡܢ ܕܗܘ ܩܕܡܝܐ. ܘܒܘܫ ܙܘܕܐ ܡܚܙܘܝܐ ܝܠܗ ܩܕ ܝܠܗ ܒܪܡܙܐ ܒܘܫ ܙܘܕܐ ܥܠ ܝܗܘܕܐ ܒܪܘܢܐ ܕܡܬܝܐ، ܩܕ ܗܘ ܝܠܗ ܗܘ ܫܩܝܠܐ ܝܠܗ ܗܘ ܓܪܐ، ܗܘ دور ܪܒܐ ܚܝܠܢܐ ܓܘ ܡܩܒܝ̈ܐ ܬܪܝܢܐ، ܘܦܝܫܐ ܝܠܗ ܝܕܝܥܐ ܐܝܟ ܐܢ ܚܕ قائد ܪܒܐ ܪܒܐ ܝܕܝܥܐ ܓܘ تاريخ ܝܢ ܬܫܥܝܬܐ ܕܝܗܘܕܝ̈ܐ ܡܢ ܒܬܪ ܕܘܝܕ ܡܠܟܐ، ܒܝܕܥܝܐ ܚܠܡܬܐ ܡܘܟܡܠܐ ܠܗ ܩܐ ܛܝܦܐ ܕܝܗ ܘܩܐ ܡܪܝܐ ܒܓܢܗ. ܒܬܪ ܕܗܝ ܥܕܢܐ ܙܐ ܐܗܐ ܣܦܪܐ ܕܡܩܒܝ̈ܐ، Maccabean، ܦܪܝܫܐܝܬ ܬܪܝܢܐ، ܒܝܗܒܐ ܝܠܗ ܚܕ ܪܝܚܐ ܒܣܝܡܐ ܒܣ ܕܣܗܕ̈ܐ ܩܕܝܫ̈ܐ ܕܩܝܡ ܠܗܘܢ. ܫܒܘܩ ܡܢ ܫܡܘܢܝ ܘܒܢܘܢ̈ܗ، ܐܝܟ ܕܫܡܫܐ ܩܪܝܐ ܠܗ ܩܐ ܕܝܘܟܘܢ، ܒܚܙܝܐ ܝܘܚ ܐܘܦ ܒܣ ܕܚܕܐ ܒܟܬܐ ܐܚܪܬܐ ܐܝ ܘܬܪܝ ܒܢܘܢ̈ܗ ܝܠ̈ܐ ܙܥܘܪ̈ܐ ܒܩܛܠܐ ܝܢܐ ܝܘܢܝ̈ܐ، ܣܒܒ ܐܝ ܓܪܓ ܥܒܕܐ ܗܘܐ ختان ܩܐ ܕܝܗ، ܓܙܪܐ ܗܘܐ ܠܗܘܢ ܒܢܘܢ̈ܐ ܕܝܗ، ܘܐܗܐ ܡܢܕܝ ܝܘܢܝ̈ܐ ܡܘܟܠܝ ܗܘܘ. ܐܝܢܐ ܐܝܡܢ ܝܕܥ ܠܗܘܢ ܒܝܗ، ܩܡ ܩܛܠܝ ܠܗ ܐܝܢ ܘܝܠ̈ܐ. ܘܐܝܟ ܕܐܡܝܪܝ، ܚܕܟܡܐ ܡܢܝܗܝ ܦܝܫ ܠܗܘܢ ܡܘܥܒܪ̈ܐ ܓܘ ܬܫܥܝܬܐ ܡܫܝܚܝܬܐ، ܘܫܡܘܢܝ ܘܒܢܘܢ̈ܗ ܦܝܫ ܠܗ ܡܘܥܒܪܬܐ ܓܘ ܬܫܥܝܬܐ ܕܝܢ ܐܝܟ ܡܫܝܚܝ̈ܐ، ܩܕ ܐܚܢܢ ܒܝܕܥܝܐ ܝܘܚ ܪܒܐ ܡܢ ܥܘܡܪ̈ܢܐ ܦܝܫܐ ܝܢܐ ܡܘܬܒܐ ܒܫܡܐ ܕܝܗ، ܒܫܡܐ ܕܫܡܘܢܝ ܘܒܢܘܢ̈ܗ. ܐܚܢܢ ܪܒܐ ܓܗ̈ܐ ܡܠܬܢ ܟܐ ܩܪܝ ܠܗ ܒܢܝ̈ ܫܡܘܢܝ. ܐܝܢܐ ܒܢܝ̈ ܫܡܘܢܝ ܒܕܘܙܘܬܐ ܚܠܛܐ ܝܠܗ. ܐܠܐ ܝܠܗ ܫܡܘܢܝ ܘܕܘܢܗ، ܝܥܢܝ ܫܡܘܢܝ ܘܒܢܘܢ̈ܐ ܕܝܗ. ܩܨܬ ܕܫܡܘܢܝ ܒܐܬܝܐ ܝܠܗ ܡܢ ܚܕ ܐܡܦܪܛܘܪ ܝܢ ܚܕ ܡܠܟܐ ܒܩܝܡܐ ܝܠܗ، ܘܕܝܠܗ ܚܟܘܡܐ ܓܘ ܕܐܢܝ ܥܕܢܬ̈ܐ ܓܘ ܐܘܪܫܠܡ ܘܚܕܪ̈ܘܢܐ ܕܝܗ. ܘܫܡܐ ܕܐܗܐ ܡܠܟܐ ܝܗܘܐ ܐܢܛܝܟܘܣ ܐܦܝܦܢܘܣ، ܒܒܐ ܙܐ ܝܗܘܐ ܡܠܟܐ ܐܢܛܝܟܘܣ. ܐܝܢܐ ܐܗܐ ܐܢܛܝܟܘܣ ܒܙܒܢܐ ܕܫܡܘܢܝ ܟܐ ܦܐܫ ܚܘܫܒܢܐ ܗܘ ܕܐܪܒܥܐ، ܣܒܒ ܩܝܡܐ ܝܢܐ ܩܘܪܒܐ ܕ12 ܗܠ 13 ܡܠܟ̈ܐ ܡܢ ܕܐܗܐ الإمبراطورية السلوقية ܩܪܝ ܠܗ، ܐܝܢܝ ܕܣܠܘܩܘܣ ܢܝܟܬܢܘܪ، ܗܘ ܩܕܡܝܐ ܝܥܢܝ المنتصر، ܗܘ ܩܡ ܫܬܐܣ ܠܗ. ܘܐܢܛܝܟܘܣ ܕܐܪܒܥܐ، ܐܢܛܝܟܘܣ ܡܥܢܝܐ ܕܫܡܗ ܝܠܗ، ܫܡܐ ܗܠܒܬ ܝܠܗ مقدوني، ܝܥܢܝ المقاوم، ܟܠܝܢܐ ܚܝܠܢܐ. ܘܐܗܐ ܐܝܟ ܕܐܡܝܪܝ ܐܡܦܪܛܘܪܝܘܬܐ ܕܝܗ، إمبراطورية سلوقية، ܫܪܘܝܐ ܝܠܗ ܡܢ 312 قبل الميلاد ܘܗܠ ܫܢܬܐ ܕ63، ܐܝܟ ܕܐܡܝܪܝ ܫܢ̈ܐ ܨܠܝ ܗܘܘ قبل الميلاد، ܗܠ ܫܢܬܐ ܕ63، ܐܝܡܢ ܪ̈ܗܘܡܝܐ ܐܚܪܢܐ ܒܫܩܠܐ ܝܢܐ ܘܚܟܘܡܐ ܝܢܐ ܥܠ ܐܬܪ̈ܘܬܐ ܕܐܘܪܫܠܡ ܘܚܕܪ̈ܘܢܐ. ܐܝܡܢ ܒܩܪܝܐ ܝܘܚ ܓܘ ܟܬܒܐ ܕܡܩܒܝ̈ܐ ܗܘ ܩܕܡܝܐ، ܘܩܦܠܐܘܢ 1 ܓܪܓܐ ܕ10، ܗܡܙܘܡܐ ܝܠܗ وحي إلهي ܩܐ ܕܝܢ، ܩܕ ܒܐܡܪܐ ܝܠܗ ܒܩܝܡܐ ܝܠܗ ܓܘ ܕܐܗܐ ܥܕܢܐ ܚܕ ܡܠܟܐ ܐܢܛܝܟܘܣ، ܕܒܠܫܢܐ ܥܪܒܝܐ ܒܩܪܝܐ ܝܢܐ جرثومة أثيمة، ܝܥܢܝ ܚܕ ܐܢܫܐ ܪܫܝܥܐ، ܥܒܕܢܐ ܕܚܛܝܬܐ، ܚܕ ܐܢܫܐ ܟܦܘܪܐ. ܐܗܐ ܐܢܫܐ ܐܢܛܝܟܘܣ ܒܩܝܡܐ ܝܠܗ، ܒܦܩܕܐ ܝܠܗ ܩܐ ܥܣܟܪ̈ܘܬܐ ܕܝܗ، ܩܕ ܟܠܗ ܡܠܬ ܕܝܠܗ ܒܚܝܐ ܬܚܘܬ ܐܡܦܪܛܘܪܘܬܐ ܘܡܠܟܘܬܐ ܕܝܗ، ܟܠܗ ܓܪܓ ܓܘܓܝ ܒܕܐܢܝ ܩܢܘܢ̈ܐ ܘܫܪܥܬܐ ܕܐܝܬܠܢ ܐܚܢܢ ܐܝܟ ܝܘܢܝ̈ܐ ܟܐ ܓܘܓܚ ܒܝܗ. ܗܢܘ ܕܝܢ ܒܫܪܝ ܒܣܓܕܐ ܠܨܢܡ̈ܐ، ܣܓܕܬܐ ܩܐ ܐܠܗܐ ܐܝܟ ܕܝܗܘܕܝ̈ܐ ܠܝܬܢ، ختان ܠܝܬܢ، circumcision ܠܝܬܢ، ܓܙܪܬܐ ܠܝܬܢ، ܕܒܚ̈ܐ ܠܝܬܢ ܐܚܪܢܐ، ܗܝܟܠܐ ܠܝܬܢ، ܥܒܪܗ ܓܘ ܗܝܟܠܐ ܩܡ ܟܦܠܢ ܠܗ، ܡܘܥܒܪܗ ܚܙܘܪ̈ܐ، ܦܪܡ ܠܗ ܪܒܐ ܡܢ ܡܢܕܝܢ̈ܐ، ܡܢ̈ܐ ܕܕܗܒܐ ܕܓܘ ܗܝܟܠܐ ܟܐ ܦܝܫܝ ܗܘܘ ܡܘܦܠܚܐ، ܟܠܗ تدنيس ܩܡ ܥܒܕ ܠܗܘܢ. ܐܡܝܪܗ ܟܠܗ ܒܬ ܓܡܥܝ، ܒܬ ܗܘܝ ܠܗܘܢ ܚܕܐ ܣܓܕܬܐ، ܐܝܟ ܕܐܡܝܪܝ، ܩܐ ܨܢܡ̈ܐ ܕܝܗܘܕܝ̈ܐ. ܘܟܝܢܝܬܐ ܝܗܘܐ ܩܐ ܕܝܗܘܕܝ̈ܐ، ܘܐܝܟ ܕܝܢܐ ܗܠ ܐܕܝܘܡ ܝܘܡܐ، ܚܕܟܡܐ ܐܢܫ̈ܐ ܕܝܢܐ متدينين، ܚܕܟܡܐ ܐܢܫ̈ܐ ܕܟܐ ܕܒܩܝ ܒشريعة ܕܝܗܝ ܗܠ ܐܕܝܘܡ ܝܘܡܐ، مقاومة ܥܒܕ ܠܗܘܢ ܩܐ ܝܘܢܝ̈ܐ ܘܩܐ ܐܢܛܝܟܘܣ. ܘܝܠܗ ܦܠܫܐ ܪܒܐ ܡܢܝܗܝ ܦܝܫ ܠܗܘܢ ܩܛܝܠܐ، ܘܪܒܐ ܡܢ ܝܘܢܝ̈ܐ ܦܝܫ ܠܗܘܢ ܩܛܝܠܐ. ܐܝܢܐ ܐܢܝ ܟܠܐ ܠܗܘܢ ܓܘ ܕܗܝ ܗܝܡܢܘܬܐ ܕܝܗܝ ܘܠܐ ܪܘܦܝ ܠܗܘܢ ܐܘܪܚܐ ܕܐܒܗ̈ܬܝܗܝ، ܒܒܢ ܐܒܪܗܡ ܘܐܝܣܚܩ ܘܝܥܩܘܒ. ܗܝܟ ܥܕܢܐ ܠܐ ܪܘܦܝ ܠܗܘܢ ܐܝܕܐ ܡܢܝܗܝ. ܘܐܝܟ ܕܒܚܙܝܐ ܝܘܚ ܐܕܝܘܡ ܩܕ ܚܕ ܡܢܝܗܝ ܕܝܠܗ ܫܡܘܢܝ، ܓܘ ܩܦܠܐܘܢ 7، ܡܢ ܡܩܘܝܐ 2 ܩܦܠܐܘܢ 7، ܫܡܘܢܝ ܐܝܡܢ ܒܐܬܝܐ ܝܠܗ ܦܘܩܕܢܐ ܩܕ ܓܪܓ ܐܟܠܝܬܘܢ ܒܣܪ ܕܚܙܘܪܐ، ܘܐܢܝ ܩܐ ܕܝܗܝ ܐܝܟ ܝܗܘܕܝ̈ܐ ܘܐܝܟ ܡܫܠܡܢ̈ܐ ܕܐܕܝܘܡ، ܐܟܠܬܐ ܕܚܙܘܪܐ ܝܗܘܐ ܚܕ ܡܢܕܝ ܪܒܐ ܕܢܣ، ܪܒܐ ܚܛܝܬܐ ܝܗܘܐ، ܣܒܒ ܓܘ شريعة ܦܝܫܬܐ ܝܗܘܐ ܟܬܝܒܬܐ ܕܠܐ ܐܟܠܝ ܠܗ. ܫܡܘܢܝ ܒܟܠܝܐ ܝܠܗ ܪܒܐ ܩܘܝܐ. ܘܓܢܒܪܘܬܐ ܕܫܡܘܢܝ ܐܗܐ ܝܠܗ، ܩܕ ܚܕܐ ܝܡܐ ܩܕ ܡܨܝܐ ܗܝ ܡܩܘܝܐ ܩܐ ܒܢܘܢ̈ܗ ܩܕ ܩܒܠܝ ܡܘܬܐ ܒܘܬ ܚܛܪ ܕܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ، ܘܠܐ ܣܓܕܝ ܠܨܢܡ̈ܐ ܛܘܪ̈ܣܐ ܒܐܝܕܬ̈ܐ ܕܒܪܢܫܐ، ܘܗܘܝ ܡܨܝܬܢ̈ܐ ܠܡܠܟܐ ܝܘܢܝܐ. ܘܐܢ ܒܚܙܝܐ ܝܘܚ ܓܘ ܬܫܥܝܬܐ ܕܝܗ، ܚܕ ܚܕ ܒܪܘܢܗ ܒܐܬܝܐ ܝܠܗ ܟܣ ܕܗܘ ܓܘܪܐ، ܗܘ ܒܪܘܢܗ ܓܘܪܐ: ܒܪܘܢܝ، ܐܢܬ ܝܘܬ ܗܘ ܩܕܡܝܐ ܕܩܡ ܗܨܠܢ ܠܘܟ. ܐܢܬ ܒܬ ܗܘܝܬ ܒܘܟܪܐ ܩܐ ܐܚܘܢܘ̈ܬܘܟ. ܐܢܬ ܒܬ ܩܒܠܬ ܠܗ ܣܝܦܐ ܩܕܡܝܐ ܩܕ ܗܘܐ ܛܘܦܣܐ ܩܐ ܐܚܘܢܘ̈ܬܘܟ. ܘܒܬ ܩܒܠܬ ܟܠܝܠܐ، ܒܬ ܡܝܬܬ ܗܕܝܐ، ܐܝܢܐ ܒܬ ܩܒܠܬ ܟܠܝܠܐ ܥܡ ܐܒܗ̈ܬܢ ܐܒܪܗܡ ܘܐܝܣܚܩ ܘܝܥܩܘܒ. ܒܪܘܢܗ ܩܕܡܝܐ ܩܒܘܠܐ ܝܠܗ ܣܗܕܘܬܐ، ܒܐܬܝܐ ܝܠܗ ܟܣ ܒܪܘܢܗ ܬܪܝܢܐ. ܝܡܐ ܒܝܗܒܐ ܠܒܐ ܩܐ ܝܠܗ: ܠܐ ܙܕܥܬ ܒܪܘܢܝ، ܡܪܕܘܚܐ ܝܢܐ ܡܝ̈ܐ ܘܡܫܚܐ ܓܘܝܗܝ ܒܩܠܝܐ. ܡܙܕܘܥܐ ܝܢܐ ܩܕ ܕܥܪ ܡܢ ܕܐܗܐ ܐܘܪܚܐ، ܐܝܢܐ ܝܡܐ ܒܐܬܝܐ ܒܐܡܪܐ: ܠܐ ܙܕܥܬ ܡܢ ܕܐܗܐ ܡܢܕܝ ܕܒܚܙܝܐ ܝܘܬ. ܐܠܐ ܡܘܬ ܒܘܬ ܚܛܪ ܐܠܗܐ ܕܐܒܗ̈ܬܢ، ܘܬܡܡ ܢܡܘܣܐ ܕܡܪܝܐ، ܘܠܐ ܙܕܥܬ ܡܢ ܡܘܬܐ، ܣܒܒ ܝܠܗ ܛܪܛܦܬܐ ܕܥܝܢܐ، ܒܬ ܟܝܡܚ ܥܝܢܢ ܘܒܬ ܦܬܚܚ ܠܗܘܢ ܩܡ ܒܪܘܝܐ ܫܡܝܢܝܐ. ܒܪܘܢܗ ܕܬܪܝ، ܘܒܪܘܢܗ ܕܬܠܬܐ، ܘܒܪܘܢܗ ܕܐܪܒܥܐ، ܘܒܪܘܢܗ ܕܚܡܫܐ، ܘܕܐܫܬܐ، ܘܕܫܒܥܐ. ܟܠ ܐܢܝ ܟܠܐ ܠܗ ܗܝ ܝܡܐ ܓܢܒܪܬܐ، ܩܕ ܒܝܗܒܐ ܚܝܠܐ ܩܐ ܒܢܘܢ̈ܐ ܕܝܗ، ܩܕ ܟܠܝ ܘܩܒܠܝ ܠܗ ܣܝܦܐ ܘܟܠܗ ܓܘܢܓܪ̈ܐ، ܡܝܬܝ ܒܘܬ ܚܛܪ ܕܐܠܗܐ ܚܝܐ. ܐܢ ܡܓܕ ܐܕܝܘܡ ܫܩܠܚ ܠܗ ܓܘ ܕܐܗܐ مجتمع ܕܝܢ، ܓܘ ܕܐܗܐ ܙܒܢܐ ܕܝܢ، ܡܢܝ ܡܢܢ ܐܒܗ̈ܐ، ܡܢܝ ܡܢܢ ܝܡܐ، ܒܬ ܐܙܠܢ ܒܘܫ ܙܘܕܐ ܠܝܡܐ، ܐܡܢܝ ܡܢܢ ܝܡܐ ܒܬ ܥܒܕܐ ܠܗ ܐܗܐ ܫܘܠܐ؟ ܐܢ ܩܘܕܡܐ ܫܘܚܠܦ ܠܗ ܐܡܦܪܛܘܪ ܓܘ ܝܘܪܘܦ ܟܠܗ، ܗܘܐ ܠܗ ܚܕ ܐܡܦܪܛܘܪ ܚܢܦܐ ܒܩܛܠܐ ܩܐ ܡܫܝܚܝ̈ܐ. ܐܡܢܝ ܝܡܐ ܒܬ ܟܠܝܐ ܩܕ ܒܬ ܗܝܪܐ ܩܐ ܝܠܗ ܩܕ ܐܡܪܐ ܡܝܬܝܬܘܢ ܒܘܬ ܚܛܪ ܕܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ؟ ܫܡܘܢܝ ܝܠܗ ܒܝܗܒܐ ܗܘܐ ܠܒܐ ܩܕ ܡܝܬܝ ܗܘܘ ܒܘܬ ܚܛܪ ܕܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ، ܣܒܒ ܡܫܝܚܐ ܗܠܐ ܠܐ ܝܗܘܐ ܐܬܝܐ. ܐܝܢܐ ܐܕܝܘܡ ܒܐܡܪܐ ܝܘܢ ܐܢ ܩܡ ܠܗ ܚܕ ܐܡܦܪܛܘܪ ܓܘ ܝܘܪܘܦ ܩܕ ܒܩܛܠܐ ܝܠܗ ܘܦܢܝܐ ܝܠܗ، ܝܢ ܐܬܐ ܠܗ ܡܫܠܡܢܘܬܐ، ܝܢ ܐܬܐ ܠܗ ܚܕ ܕܝܢܐ ܐܚܪܢܐ ܩܕ ܒܬ ܦܢܝ ܘܒܬ ܩܛܠܝ ܡܢ ܡܫܝܚܝ̈ܐ، ܡܢܝ ܡܢܢ ܝܡܐ ܐܗܐ ܫܘܠܐ ܒܬ ܥܒܕܐ ܠܗ؟ ܝܗܘܐ ܓܢܒܪܬܐ. ܘܟܕ ܐܢܐ ܗܡܘܢܐ ܝܘܢ ܫܡܘܢܝ ܠܐ ܝܗܘܐ ܩܪܝܬܐ. ܠܝܬ ܗܘܐ ܠܗ ܒܠܕܘܬܐ ܒشريعة. ܡܢܕܝ ܕܫܡܝܥܬܐ ܗܘܐ، ܫܡܝܥܬܐ ܗܘܐ ܓܘ ܗܝܟܠܐ. ܡܢܕܝ ܕܫܡܝܥܬܐ ܗܘܐ، ܫܡܝܥܬܐ ܗܘܐ ܡܢ ܟܗܢ̈ܐ. ܡܢܕܝ ܕܫܡܝܥܬܐ ܗܘܐ، ܫܡܝܥܬܐ ܗܘܐ ܡܢ ܡܠܦܢ̈ܐ ܘܐܠܥܙܪ ܕܝܗܘܐ ܡܠܦܢܐ ܕܝܗܝ. ܐܝܢܐ ܓܢܒܪܬܐ ܝܗܘܐ ܡܓܕ ܩܕ ܐܗܐ ܫܘܠܐ ܡܨܝ ܠܗ ܥܒܕܐ ܠܗ. ܕܐܟܝ ܡܨܝܐ ܚܕ ܝܡܐ ܚܙܐ ܒܢܘܢ̈ܗ ܩܡ ܥܝܢܗ ܒܡܝܬܐ؟ ܐܚܢܢ ܪܒܐ ܓܗ̈ܐ ܝܡܪܚ، ܒܒܘ̈ܬܢ ܝܡܪܝ ܗܘܘ، ܒܥܝܚ ܐܚܢܢ ܒܢܘܢ̈ܢ ܛܡܪܝ ܠܢ ܘܠܐ ܐܚܢܢ ܛܡܪܚ ܩܐ ܒܢܘܢ̈ܢ. ܐܝܢܐ ܚܙܝܡܘܢ ܓܢܒܪܘܬܐ ܕܐܗܐ ܒܟܬܐ، ܩܕ ܗܝ ܒܝܗܒܐ ܠܒܐ ܩܐ ܒܢܘܢ̈ܗ: ܚܘܫܘܢ ܡܘܬܘܢ ܒܘܬ ܚܛܪ ܕܗܝܡܢܘܬܘܟܘܢ، ܒܘܬ ܚܛܪ ܕܐܠܗܐ ܚܝܐ. ܩܐ ܒܘܬ ܕܐܗܐ، ܐܢ ܐܚܢܢ ܫܩܠܚ ܚܕ ܡܢܕܝ، ܚܕ ܝܘܠܦܢܐ ܫܩܠܚ ܠܗ ܡܢ ܫܡܘܢܝ، ܝܠܗ ܕܚܙܚ ܠجوهر ܕܗܝܡܢܘܬܐ ܕܐܗܐ ܒܟܬܐ. ܡܘܕܝ ܝܠܗ ܐܗܐ سر ܐܠܗܝܐ ܩܕ ܫܒܩ ܠܗ ܐܗܐ ܒܟܬܐ ܩܕ ܡܓܕ ܕܩܒܠܐ ܠܗ ܐܗܐ ܡܢܕܝ ܘܩܒܠܐ ܩܕ ܒܢܘܢ̈ܗ ܡܝܬܝ ܘܚܪܬܐ ܡܢ ܒܬܪ ܟܠܗ ܐܝܢ ܩܒܠܐ ܟܠܝܠܐ ܕܣܩܚ ܠܗ ܓܢܢ ܒܐܝܕܐ ܕروح القدس، ܒܪܘܚܐ ܕܩܘܕܫܐ، ܐܝܡܢ ܢܦܠܚ ܓܘ ܟܘܪܬܡܐ، ܐܝܡܢ ܢܦܠܚ ܓܘ ܩܛܠܐ، ܐܝܡܢ ܢܦܠܚ ܓܘ ܟܡܪ̈ܝܬܐ، ܒܬ ܚܙܝܬܘܢ ܗܝ ܥܕܢܐ ܕܐܟܝ ܪܘܚܐ ܕܡܪܝܐ ܒܬ ܫܪܐ ܥܠ ܚܕ ܚܕ ܡܢܢ، ܒܬ ܝܗܒܠ ܠܢ ܚܝܠܐ ܩܕ ܡܢ ܓܒܐ ܕܗܘܚ ܙܒܘܢ̈ܐ ܒܬ ܗܘܚ ܚܝܠܢ̈ܐ، ܡܢ ܓܒܐ ܕܗܘܚ ܣܪܘܢ̈ܐ ܒܬ ܗܘܚ ܡܫܚܕܢ̈ܐ. ܫܡܥܘܢ ܟܐܦܐ ܡܢ ܩܕܡ ܩܒܠ ܗܘܐ ܪܘܚܐ ܕܩܘܕܫܐ، ܐܝܡܢ ܕܐܡܝܪܗ ܐܘܦ ܐܢܬ ܝܬ ܗܘܐ ܡܢ ܝܫܘܥ ܢܨܪܝܐ، ܡܘܡܝ ܠܗ ܘܡܘܚܪܡ ܠܗ، ܐܢܐ ܠܐ ܝܕܥܢ ܐܗܐ ܐܢܫܐ ܡܢܝ ܝܠܗ. ܐܝܢܐ ܐܝܡܢ ܕܩܘܒܠ ܠܗ ܪܘܚܐ ܕܩܘܕܫܐ، ܗܦܟܐ ܕܕܐܢ، بالعكس ܗܘܐ ܠܗ، ܫܘܪܐ ܠܗ ܒܟܠܝܐ ܘܡܟܪܘܙܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܒܐܡܪܐ: واجب ܝܠܗ ܩܕ ܐܚܢܢ ܡܪܝܐ، ܗܡܙܡܢ ܕܡܪܝܐ ܦܝܫܐ ܡܘܟܪܙܬܐ ܒܘܫ ܙܘܕܐ ܡܢ ܫܡܥܚ ܠܗܡܙܡܢ̈ܐ ܕܐܢܫ̈ܐ ܡܘ ܒܬ ܐܡܪܝ. ܪܘܚܐ ܕܩܘܕܫܐ ܟܐ ܗܝܪ. ܪܘܚܐ ܕܡܪܝܐ ܝܠܗ ܟܐ ܕܪܐ ܓܘ ܠܒܘ̈ܬܐ ܕܐܢܫ̈ܐ ܩܕ ܡܨܝ ܗܝ ܥܕܢܐ ܩܒܠܝ ܠܗ ܐܗܐ ܡܢܕܝ، ܩܕ ܡܓܕ ܝܗܒܝ ܣܗܕܘܬܐ. ܐܣܛܦܢܘܣ، ܡܢ ܒܬܪ ܡܫܝܚܐ ܐܢܐ ܗܡܙܘܡܘܟܘܢ ܝܘܢ. ܐܣܛܦܢܘܣ، ܒܘܟܪܐ ܕܣܗܕ̈ܐ، ܫܡܫܐ ܩܕܡܝܐ. ܐܝܡܢ ܐܬܐ ܠܗܘܢ ܩܕ ܪܓܡܝ ܠܗ، ܠܐ ܐܡܝܪܗ ܠܐ ܝܐܒܐ ܐܢܐ ܠܐ ܒܥܝܢ ܠܗ ܠܐ ܡܫܝܚܐ، ܡܢܫܝ ܒܣ ܡܫܝܚܐ، ܡܘ ܡܩܛܠܢ ܠܗ ܓܢܝ، ܐܢܐ ܚܕ ܓܘܢܩܐ ܝܘܢ، ܒܥܝܢ ܓܘܪܢ، ܒܥܝܢ ܗܘܝ ܠܝ ܝܠ̈ܐ، ܒܥܝܢ ܡܩܡܢ ܒܝܬܘܬܐ، ܡܘܕ ܡܫܝܚܐ، ܡܢܫܝ ܒܣ ܡܫܝܚܐ. ܠܐ، ܪܫܗ ܡܘܟܦ ܠܗ ܐܝܟ ܕܗܘ ܥܪܒܐ ܦܐܫ ܠܘܒܠܐ ܩܐ ܓܪܥܬܐ، ܐܝܟ ܡܪܐ ܕܝܗ ܝܫܘܥ ܡܫܝܚܐ، ܚܫ ܠܗ ܐܘܦ ܗܘ، ܟܠܐ ܠܗ ܘܩܡ ܪܓܡܝ ܠܗ ܒܟܐܦܐ، ܘܓܘ ܕܗܝ ܥܕܢܐ ܕܒܪܓܡܐ ܗܘܐ ܐܡܝܪܗ ܒܚܙܝܐ ܝܘܢ ܡܫܝܚܐ ܟܠܝܐ ܡܢ ܝܡܝܢܐ ܕܚܝܠܐ. ܘܫܩܘܠܘܢ ܡܪܝ ܓܝܘܪܓܝܣ، ܣܗܕܐ ܐܬܐ ܠܗܘܢ ܡܢ ܒܬܪ ܗܕܟ. ܘܫܩܘܠܘܢ ܦܘܠܘܣ ܘܫܡܥܘܢ ܟܐܦܐ ܕܪܫܝܗܝ ܦܝܫ ܠܗ ܦܪܝܡܐ ܓܘ ܪܗܘܡܐ. ܡܪܝ ܫܡܥܘܢ ܒܪ ܨܒܥ̈ܐ، ܐܝܢܐ ܕܝܘܡܐ ܕܥܪܘܒܬܐ ܕܒܐܬܝܐ ܝܠܗ، ܝܠܗ ܕܘܟܪܢܐ ܕܝܗ. ܡܢ ܫܒܘܪ ܡܠܟܐ، ܡܘܕ ܩܛܠܐ ܩܘܒܠ ܠܗ ܗܘ ܐܦܣܩܘܦܐ ܕܝܗ. ܘܣܗܕ̈ܐ ܐܚܪ̈ܢܐ ܩܕܝܫ̈ܐ ܕܝܢܐ ܩܝܡܐ ܓܘ ܡܫܝܚܝܘܬܐ. ܟܠܗ ܐܗܐ ܪܘܚܐ ܕܡܪܝܐ ܝܠܗ ܕܟܐ ܦܠܚ ܓܘܝܗܝ. ܒܣ ܐܚܢܢ ܐܕܝܘܡ ܝܘܡܐ ܫܗܝܪܐ ܫܡܐ ܕܡܪܝܐ ܩܕ ܚܬܡܢ ܗܡܙܡܬܝ، ܐܚܢܢ ܠܝܬܢ ܗܠܐ ܟܡܪܬܐ ܐܬܝܬܐ ܓܘܢ. ܠܝܬܢ اضطهاد ܐܬܝܐ ܓܘܢ. ܐܝܢܐ ممكن ܣܦܪܬܐ ܝܠܗ ܩܕ اضطهاد ܒܬ ܐܬܐ. ܚܕ persecution ܒܬ ܐܬܐ، ܐܢ ܐܕܝܘܡ ܠܐ ܩܘܕܡܐ، ܩܘܕܡܐ ܠܐ ܒܬܪ ܚܕܐ ܫܢܬܐ، ܒܬܪ 10 ܫܢ̈ܐ ܐܚܪ̈ܢܐ. ܒܬ ܩܝܡܝ ܚܢܦ̈ܐ، ܒܬ ܩܝܡܝ ܡܠܟ̈ܐ ܩܕ ܒܬ ܙܠܡܝ ܠܟܪ̈ܣܛܝܢܐ. ܒܣ ܐܚܢܢ ܗܕܝܐ ܝܠܗ ܥܕܢܐ، ܘܒܚܝܐ ܝܘܚ ܓܘ ܕܐܗܐ ܥܕܢܐ ܕنعمة، ܩܕ ܠܝܬܢ ܟܡܪ̈ܝܬܐ ܩܐ ܕܝܢ، ܐܚܢܢ ܡܢ ܘܠܝܬܢ ܝܠܗ ܕܝܘܡ ܩܐ ܝܘܡ ܩܪܒܢܚ ܠܓܒܐ ܕܡܪܝܐ ܘܓܫܩܚ ܠܣܗܕ̈ܐ ܕܝܢܐ ܗܘܝܐ ܘܩܕܝܫ̈ܐ ܕܝܢܐ ܗܘܝܐ ܡܢ ܩܕܡ ܥܕܢܐ ܕܡܫܝܚܐ، ܐܝܢܝ ܕܐܢ ܡܢܝܗܝ ܝܗܘܐ ܫܡܘܢܝ ܐܕܝܘܡ، ܡܢ ܒܬܪ ܗܕܟ ܡܢ ܒܬܪ ܡܫܝܚܐ، ܣܗܕ̈ܐ ܘܩܕܝܫ̈ܐ ܘܝܠܦܚ ܡܢܝܗܝ، ܝܠܦܚ ܡܢܝܗܝ ܩܕ ܝܕܥܚ ܕܡܫܝܚܐ ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ. ܩܕ ܗܘ ܝܠܗ ܐܢ ܟܣܠܗ ܐܙܠܚ، ܒܬ ܡܛܚ ܠܐܢܝ ܚܝ̈ܐ ܐܒܕܝܢܝ̈ܐ ܥܡ ܕܡܪܢ ܘܥܡ ܟܠܗ ܣܗܕ̈ܐ ܘܥܡ ܟܠܗ ܩܕܝܫ̈ܐ. ܨܠܘܬܐ ܕܐܗܐ ܩܕܝܫܬܐ ܫܡܘܢܝ ܘܒܢܘܢ̈ܗ ܡܛܝ ܩܐ ܟܠܢ. ܪܒܐ ܡܢܘܟܘܢ ܕܝܬܘܢ ܐܬܝܐ ܡܢ ܥܝܪܩ ܦܪܝܫܐܝܬ، ܐܝܬܠܢ ܥܘܡܪܐ ܕܫܡܘܢܝ ܘܒܢܘܢ̈ܗ ܗܘܝܐ ܓܘ ܡܬܘܬ̈ܐ. ܐܢܫ̈ܐ ܦܘܩܝܐ ܝܢܐ ܩܐ ܕܝܝ، ܩܕ ܚܙܝܐ ܝܢܐ ܒܠܝܠܐ، ܐܝܢܐ ܫܒܥܐ ܫܪ̈ܝܬܐ ܦܠܛܐ ܡܢ ܓܘ ܥܘܡܪܐ ܕܫܡܘܢܝ ܘܒܢܘܢ̈ܗ ܡܢ ܚܕ ܡܬܐ ܒܪܚܫܐ ܠܥܘܡܪܐ ܕܡܪܝ ܓܝܘܪܓܝܣ. ܫܒܥܐ ܫܪ̈ܝܬܐ. ܐܢܝ ܣܗܕ̈ܐ ܘܩܕܝܫ̈ܐ ܝܢܐ ܚܝ̈ܐ، ܩܕܝܫ̈ܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܓܘ عبرانيين، ܥܒܪ̈ܝܐ، ܐܢܝ ܐܝܟ ܚܕ ܥܢܢܐ ܝܢܐ ܒܪܝܫܢ. ܣܗܕ̈ܐ ܝܢܐ ܐܝܟ ܚܕ ܥܢܢܐ ܒܪܝܫܢ. ܠܐ ܝܢܐ ܡܝ̈ܬܐ ܐܠܐ ܚܝ̈ܐ ܝܢܐ. ܐܢ ܐܒܪܗܡ ܘܐܝܣܚܩ ܘܝܥܩܘܒ ܠܐ ܝܢܐ ܡܝ̈ܬܐ، ܐܝܟ ܕܐܡܝܪܗ ܡܪܝܐ ܡܫܝܚܐ، ܐܠܗܐ ܠܐ ܝܠܗ ܕܡܝ̈ܬܐ ܐܠܐ ܕܚܝ̈ܐ، ܟܕ ܐܒܪܗܡ ܐܝܣܚܩ ܝܥܩܘܒ ܡܝ̈ܬܐ ܝܗܘܘ 2000 ܫܢ̈ܐ ܡܢ ܩܕܡ ܕܐܗܐ. ܐܝܢܐ ܚܝ̈ܐ ܒܩܪܝܐ ܝܠܗ. ܗܕܟܐ ܐܘܦ ܫܡܘܢܝ ܘܒܢܘܢ̈ܗ ܘܣܗܕ̈ܐ ܘܩܕܝܫ̈ܐ ܝܢܐ ܚܝ̈ܐ. ܘܟܠ ܥܕܢܐ ܕܐܚܢܢ ܛܠܒܚ ܒܨܠܘܬܝܗܝ، ܨܠܘܬܝܗܝ ܒܬ ܡܛܝܐ ܒܘܫ ܙܘܕܐ ܓܠܕܐ ܡܢ ܕܝܝ ܘܡܢ ܕܝܘܟܘܢ. ܣܒܒ ܐܢܝ ܚܝܝܬܘܢ ܐܚܪܢܐ ܒܘܬ ܚܛܪ ܕܝܫܘܥ ܡܫܝܚܐ، ܒܘܬ ܚܛܪ ܕܐܠܗܐ ܚܝܐ. ܐܠܗܐ ܩܒܠ ܨܠܘܬ̈ܐ ܘܥܪ̈ܒܢܐ ܘܕܘܟܪܢܐ ܕܐܢܝ ܥܒܝܕܐ ܝܢܐ، ܕܘܟܪܢܐ ܕܐܗܐ ܩܕܝܫܬܐ، ܒܨܠܘܬ̈ܐ ܘܫܝܢܐ ܘܫܠܡܐ ܫܪܐ ܓܘ ܟܠܗ ܡܬܥܡܪܢܝܬܐ ܘܝܬܝܪܐܝܬ، ܐܢܝ ܕܝܢܐ ܓܘ ܡܕܢܚܐ ܒܚܝܐ، ܒܨܠܘ̈ܬܐ ܕܐܗܐ ܩܕܝܫܬܐ ܘܒܢܘܢ̈ܗ، ܐܢܝ ܕܝܢܐ ܡܪ̈ܥܐ ܓܘܢ، ܒܨܠܘ̈ܬܗ ܦܝܫܝ ܒܣܝܡ̈ܐ ܘܩܝܡܝ ܠܫܘܝܬܐ ܕܡܪܥܐ، ܘܐܢܝ ܕܝܢܐ ܦܓܪܢܐܝܬ ܘܪܘܚܢܐܝܬ ܡܪ̈ܥܐ، ܡܪܝܐ ܗܘܐ ܣܢܕܢ̈ܐ ܘܗܝܪܢ̈ܐ ܒܨܠܘܬܐ ܕܐܗܐ ܩܕܝܫܬܐ ܘܟܠܗ ܩܕܝܫ̈ܐ. ܩܐ ܚܘܬܡܐ ܕܐܗܐ ܝܘܡܐ، ܗܠܒܬ ܐܢ ܐܠܗܐ ܒܣܡܐ ܠܗ ܚܕܒܫܒܐ ܒܬ ܗܘܢ ܠܐܟܐ ܩܐ ܥܒܕܬܐ ܕܚܠܡܬ ܕܪ̈ܙܐ، ܐܝܢܐ ܩܐ ܚܘܬܡܐ ܕܐܗܐ ܡܢܕܝ ܒܬ ܥܒܕܚ ܚܕܟܡܐ، ܚܕ ܬܠܬܐ ܣܘܓܝܬ̈ܐ ܟܪ̈ܝܐ، ܙܡܪ̈ܐ ܒܬ ܡܩܪܒܝ ܠܗܘܢ ܩܐ ܕܝܢ، ممكن ܚܪܬܐ ܩܐ ܚܬܡܬܐ ܚܕܐ ܣܘܓܝܬܐ ܙܥܘܪܬܐ ܒܬ ܚܬܡܢ ܠܗ ܐܢܐ، ܘܒܬ ܐܙܠܚ ܠܒܝܬܢ ܒܣܠܡܬܘܬܐ، ܘܚܕܒܫܒܐ ܐܢ ܐܠܗܐ ܒܣܡܐ ܠܗ ܘܝܗܒܠܢ ܚܝ̈ܐ، ܒܬ ܕܥܪܚ ܠܐܟܐ ܩܐ ܬܦܩܚ ܒܡܪܢ ܝܫܘܥ ܡܫܝܚܐ ܘܪܙܗ ܐܠܗܝܐ.